ຕ່າງຈັງຫວັດໄທ. ນີ້ຄືປະເທດໄທ ນີ້ພື້ນທີ່ຈັງຫວັດຮ້ອຍເອັດ ພີ່ນ້ອງເອີຍນະຮະ ຊານຸວັນ ໂອ້ ອິດສະຫຼະເສລີ ໄມ່ໄດ້ມີໄວ້ໃຫ້ແຄ່ຄົນໄທເທົ່ານັ້ນນະຄັບ ແຕ່ວ່າອິດສະຫຼະເສລີມີໄວ້ໃຫ້ທຸກຊົນຊາດທີ່ມາອາໄສໃນປະເທດໄທ ຂໍແຄ່ຢ່າທຳຜິດກົດໝາຍ ແຕ່ວ່າສິດທິຄວາມເປັນພົນລະເມືອງທຸກຊາດຍ່ອມເໜືອກວ່າຊົນຊາດອື່ນນະຮະ ເຈົ້າຂອງປະເທດຍ່ອມເໜືອກວ່າຄົນຊົນຊາດອື່ນ ເປັນເລື່ອງປົກກະຕິຂອງທຸກຊາດນະຄັບ ທຸກຄົນ. ອົງການບໍລິຫານສ່ວນຈັງຫວັດຮ້ອຍເອັດ ທຸກຄົນ. ໂຄງການກໍ່ສ້າງຖະໜົນລາດຢາງຜິວຈະລາຈອນ ພາສາອັງກິດແລ້ວຍອມພີ່ນ້ອງ ສາຍບ້ານດົງສະຫວ່າງ ໝູ່ 7 ຕຳບົນຊານຸວັນ ທຣ 202 ເຂດຕຳບົນກຸດນ້ຳໃສ ອຳເພີພະນົມໄພ ຈັງຫວັດຮ້ອຍເອັດ. ໂອ້ ພີ່ນ້ອງ ປີງົບປະມານ 2568 ຄ່າກໍ່ສ້າງ ດຽວໆ ພີ່ນ້ອງ ມູນລະຄ່າການກໍ່ສ້າງ 4 ລ້ານກວ່າບາດ ພີ່ນ້ອງ. ໂອ້ຍ ກຳນົດໄລຍະເວລາປະກັນຜົນງານ 2 ປີ ເລີ່ມ 69 ເຖິງ 71 ງົບປະມານອົງການບໍລິຫານສ່ວນຈັງຫວັດຮ້ອຍເອັດ. ໂອ້ ພີ່ນ້ອງ ນີ້ຄືລາຍລະອຽດຂອງໂຄງການກໍ່ສ້າງ ນີ້ຄືຄວາມໂປ່ງໃສແຈ່ມແຈ້ງ ພີ່ນ້ອງ. ປາດໂທ້ ພີ່ນ້ອງເອີຍ ເບິ່ງ ເບິ່ງ ນີ້ ນີ້ຄັບ ຖະໜົນ ເຫັນບໍ່ພີ່ນ້ອງ? ປາດໂທ້ ພີ່ນ້ອງ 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 ເຫັນບໍ່ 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 ເຫັນບໍ່? ປາດໂທ້ ເປັນໃດ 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 ເປັນໃດ? ທາງໄປນາ ຖະໜົນທາງໄປນາ ພີ່ນ້ອງ. ໂອ້ໂຫ ນີ້ ນີ້ ບ່າວແຈັບພາທຸກຄົນເບິ່ງທາງໄປນາ ພີ່ນ້ອງ. ໂອ້ໂຫ ດີ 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 ໂອ້ໂຫ ພີ່ນ້ອງ ນີ້ແຫຼະຄັບທຸກຄົນ ຄືພໍໄດ້ເຫັນແລ້ວ ມັນເກີດຄວາມຕື່ນເຕັ້ນທຸກຄົນ ເກີດຄວາມຕື່ນເຕັ້ນ. ໂອ້ ຢາກຊື່ນຊົມ ຢາກລອງມາເບິ່ງໃກ້ໆ ພີ່ນ້ອງ ກໍຢາກໃຫ້ພີ່ນ້ອງທຸກຄົນໄດ້ມາເຫັນຄືກັນທຸກຄົນ ຢາກໃຫ້ທຸກຄົນມາເຫັນ ມາດູ ມາຊົມເໝືອນກັນ ຄືຄວາມສວຍງາມ ຄວາມປະທັບໃຈທຸກຄັ້ງທີ່ໄດ້ເດີນທາງທຸກຄົນເນາະ. ເຮົາຈະເຫັນຖະໜົນແບບນີ້ໃນປະເທດໄທຫຼາຍໝ່ອງຫຼາຍບ່ອນພີ່ນ້ອງ ແຕ່ວ່າມັນແຕກຕ່າງເລື່ອງທັດສະນີຍະພາບ ແລະກໍແວດລ້ອມຢ່າງເงี้ຍ. ນີ້ຮະທຸກຄົນ ທາງໄປນາມີຝູງງົວເນາະທຸກຄົນ ຕົງນີ້ມີຝູງງົວ ມີຕົ້ນໄມ້ ຕົງນູ້ນນະຄັບ ຕົງນູ້ນມີຖະໜົນຫຼັກນະຮະ ເປັນເສັ້ນທາງຫຼັກ ຕົງນີ້ແນ່ນອນ ຖະໜົນໝູ່ບ້ານ ໃຊ້ຄຳວ່າ 100% ທຸກຄົນເນາະ. ໝູ່ບ້ານຕົງນີ້ອາດຈະບໍ່ໄດ້ເຊື່ອມໄປອີກຕຳບົນໃດຕຳບົນໜຶ່ງເນາະ ຖ້າເຮັດໃຫ້ລົດນີ້ບໍ່ຄ່ອຍຫຼາຍພີ່ນ້ອງ ໃຊ້ຄຳວ່າແທບຈະບໍ່ມີເລີຍໃນຊ່ວງເຊົ້າໆ ໃນການວິ່ງ ເພາະວ່າລົດກໍວິ່ງຢູ່ຖະໜົນຫຼັກ. ບ່າວແຈັບສາມາດຖ່າຍຄລິບໄດ້ຕາມສະບາຍທຸກຄົນເນາະ ຖ່າຍຄລິບໄດ້ຕາມສະບາຍເລີຍພີ່ນ້ອງ. ໂອ້ໂຫ ໃຫ້ທຸກຄົນໄດ້ເຫັນພື້ນຜິວຈະລາຈອນແບບຊັດເຈນນະ ບໍ່ມີຫຍັງລົບກວນເລີຍກໍວ່າໄດ້. ແຕ່ວ່າໄປຂ້າງໜ້າອາດຈະມີຂີ້ງົວຂີ້ຄວາຍຈັກໜ່ອຍ ເພາະວ່າຖ້າເປັນຖະໜົນໝູ່ບ້ານແນ່ນອນລະ ຊາວບ້ານເພິ່ນກໍຈະມີງົວມີຄວາຍ ມີສັດລ້ຽງຕ່າງໆເນາະທຸກຄົນເນາະ. ນີ້ຄືຢູ່ໃນຈັງຫວັດຮ້ອຍເອັດພີ່ນ້ອງ ກະອາດຈະມີຂີ້ງົວຂີ້ຄວາຍຂີ່ໃສ່ຖະໜົນໃໝ່ໆແບບນີ້ເລີຍພີ່ນ້ອງ ຂີ່ຖະໜົນໃໝ່ໆແບບນີ້ ກໍຄົນບ້ານເຮົາອາດຈະ ໂອ້ ເສຍດາຍເດ້ ຖະໜົນງາມແບບນີ້ເນາະ ບໍ່ຢາກໃຫ້ງົວຂີ່ໃສ່ ແຕ່ເພິ່ນສ້າງມາໃຫ້ໃຊ້ເນາະ ເພາະວ່າເປັນເງິນພາສີຂອງປະຊາຊົນຄົນບ້ານເພິ່ນເນາະທຸກຄົນເນາະ. ເອົາ ໄປເບິ່ງນຳກັນອີກ ໄປເບິ່ງຂ້າງໜ້າ. ໂອ້ ບາໂບພຸ້ນນະ ເດີນລຸຍແລ້ວພີ່ນ້ອງທາງພຸ້ນເນາະ. ເບິ່ງນີ້ ໂອ້ ພີ່ນ້ອງ ເຫັນບໍ່ນີ້ ປາດໂທ້ ພີ່ນ້ອງ ປາດຕິໂທ ປາດຕິໂທ ປາດຕິທັງ ງາມອີ່ຫຼີ ງາມອາຫຼໍ ພີ່ນ້ອງ. ກະມີຄົນລາວບາງຄົນບໍ່ເຂົ້າໃຈໃນການນຳສະເໜີຄລິບຂອງບ່າວແຈັບເນາະ. ບ່າວແຈັບຂໍອະທິບາຍໃນຄລິບແບບນີ້ທຸກຄົນເນາະ ບອກວ່າຄົນລາວຢ່າພາກັນອວຍປະເທດໄທຫຼາຍ. ອວຍເຮັດຫຍັງປະເທດໄທ? ຍ້ອງຍໍເຂົາເຈົ້າເຮັດຫຍັງ? ເຮັດໃຫ້ຄົນໄທເພິ່ນລ້ຽນເພິ່ນອຽນ ແລ້ວກະເຮັດໃຫ້ຄົນລາວນີ້ເສື່ອມເສຍ ວ່າຊັ້ນ. ບາງເທື່ອບ່າວແຈັບກໍງົງໃນຕັກກະຄວາມຄິດນີ້ຄືກັນວ່າ ການທີ່ເຮົາຊື່ນຊົມ ນຳສະເໜີຄວາມກ້າວໜ້າ ຄວາມຈະເລີນຂອງອີກປະເທດໜຶ່ງທີ່ເພິ່ນນະມີຄວາມຈະເລີນແລ້ວເນາະ ແລະເຮົາກໍຢາກເອົາເປັນແບບຢ່າງນະ ຢາກນຳສະເໜີ. ບາງຄົນບໍ່ເຄີຍມານະ ຄົນໄທບາງຄົນເພິ່ນກໍຢູ່ອີກຈັງຫວັດໜຶ່ງ ເພິ່ນບໍ່ເຫັນວ່າ ເຮີ້ຍ ຖະໜົນນີ້ຂອງຈັງຫວັດໃດ ເພິ່ນກໍເຂົ້າມາເບິ່ງນຳຄືກັນ ຮັບຊົມຄືກັນ ແລ້ວກໍມາຊື່ນຊົມນະ. ຄືການທີ່ບ່າວແຈັບຖືກຕຳໜິ ບ່າວແຈັບກໍບໍ່ໄດ້ວ່າຫຍັງນະ ທີ່ຕຳໜິກໍຕຳໜິ ແຕ່ສິ່ງໜຶ່ງທີ່ບ່າວແຈັບບອກ ການນຳສະເໜີແບບນີ້ ໄມ່ໃຊ່ການດ້ອຍຄ່າຊາດກຳເນີດ ຫຼືວ່າປະເທດບ້ານເກີດຂອງເຈົ້າຂອງເນາະນະ. ຕອນນີ້ຄົນລາວຫຼາຍຄົນກໍຖ່າຍຄລິບບ້ານເຈົ້າຂອງຄືກັນນະ ແຕ່ການທີ່ເຮົາດ້ອຍຄ່າ ບ່າວແຈັບມອງວ່າ ສົມມຸດວ່າເຮົາມາຖ່າຍຖະໜົນປະເທດໄທງົດງາມແບບນີ້ແຫຼະນະ ເຮົາກໍມາບອກວ່າ ໂອ້ຍ ປະເທດລາວເດ້ ສະພາບແບບນັ້ນ ສະພາບແບບນີ້ ເໝືອນກັບຄົນມາຖ່າຍເຮືອນບ່າວແຈັບນະ ເຮືອນຫ່າງໆຂອງບ່າວແຈັບເນີ້ຍ ໝູ່ໄປຖ່າຍນີ້ກໍຖ່າຍຕາມສະພາບຄວາມເປັນຈິງວ່າ ການຊີວິດການເປັນຢູ່ເປັນນີ້ເນາະ ຄົນບ້ານນອກ ຄົນຊົນນະບົດ ຄົນທຸກຄົນຍາກແບບເຮົາຢູ່ກັນແບບນີ້ ກໍມີຂໍ້ດີຂໍ້ເສຍຫຍັງກໍເວົ້າກັນໄປນະ. ອັນນັ້ນບໍ່ເອີ້ນເປັນການດ້ອຍຄ່າ ຫຼືວ່າເປັນການໄປຢຽດໄປຫຍັງນະ. ແຕ່ມື້ໃດກໍຕາມທີ່ຖ່າຍບອກວ່າ ໂອ້ ສະພາບແບບນີ້ ບ້ານບ່າວແຈັບນີ້ຮ້າງແບບນີ້ ກໍຢູ່ໄດ້ຈັ່ງໃດ ແລະບໍ່ອາຍຄົນອື່ນບໍ່ ການທີ່ມີບ້ານແບບນີ້ ມີເຮືອນແບບນີ້ ໂອ້ ທຸກແທ້ເນາະ ແບບຄົນທຸກແທ້ ໂອ້ຍ ເປັນໜ້າລັງກຽດນະ. ອັນນັ້ນເປັນການຢຽດຫຍາມ ເປັນການດູຖູກຕົວເອງ ແບບນັ້ນນະ ເວົ້າບໍ່ໄດ້. ແຕ່ເມື່ອໃດກໍຕາມທີ່ເຮົາຊື່ນຊົມຈາກຫົວໃຈ ຈາກຄວາມບໍລິສຸດໃຈເນາະ ອັນນີ້ຄືການທີ່ເຮົານັ້ນນຳສະເໜີໃນສິ່ງທີ່ເປັນຄວາມຈິງເນາະ ແລະກະເປັນມິດໄມຕີຂອງພີ່ນ້ອງຄົນໄທ ເພິ່ນເປີດໂອກາດໃຫ້ເຮົາໄດ້ເຫັນ ໄດ້ເບິ່ງ ໄດ້ຊົມ ແລະເຮົາກະນຳສະເໜີຂໍ້ດີຂອງກັນແລະກັນ ພີ່ນ້ອງ ເຂົ້າໃຈບໍ່? ເຮົານຳສະເໜີຂໍ້ດີຂອງກັນແລະກັນ. ບ່າວແຈັບກໍມີຫຼາຍຄລິບຂະໜາດທີ່ເຫັນພີ່ນ້ອງລາວໄທໄປມາຫາສູ່ກັນ ແລ້ວກໍອອກມາຊື່ນຊົມ. ນີ້ເກີດຈາກຄວາມຮັກຄວາມແພງເນາະ ເກີດຈາກສາຍສຳພັນຄວາມເປັນພີ່ເປັນນ້ອງ ພີ່ນ້ອງເນາະ. ແນ່ນອນແຫຼະ ປະເທດໄທຈະເລີນ ກໍມັນບໍ່ແມ່ນປະເທດເຮົາ ອັນເນີ້ຍ ບ່າວແຈັບບໍ່ຖຽງດອກນະທຸກຄົນ. ປະເທດໄທຄືປະເທດໄທ ປະເທດລາວຄືປະເທດລາວ ແຕ່ທີ່ສຸດແລ້ວ ສອງປະເທດນີ້ມີຄວາມເຊື່ອມໂຍງລະຫວ່າງກັນຢ່າງໃດ? ທຸກຄົນກໍໜ້າຊິເຫັນສະພາມິດຕະພາບໄທລາວຫ້າຫົກແຫ່ງເຊື່ອມຫາກັນເນາະ ແລ້ວກໍພີ່ນ້ອງໄທລາວຮັກແພງກັນສ່ຳໃດ ຫຼາຍຈຸດຫຼາຍໝ່ອງທີ່ບ່າວແຈັບນຳສະເໜີ. ເປັນໃດບ່າວໂບ້? ອຸ້ຍ ຍ່າງເບິ່ງຄັກແລ້ວ ບ່າວແຈັບ ຍ່າງເບິ່ງຄັກອີ່ຫຼີ. ງາມບໍ່? ທາງໄປນາອີ່ຫຼີ. ທາງໄປນາອີ່ຫຼີບໍ່? ຮະ? ບ່າວໂບ້ສັງເກດຈະບໍ່ເຫັນເສົາໄຟຟ້ານະ? ບໍ່ເຫັນ ບ່າວແຈັບ ມີຢູ່ໃສນີ້ ກະທົ່ງນາ. ໂອ້ໂຫ ນີ້ ຈະເບິ່ງນີ້ ເສັ້ນນີ້ກາງຄືນນີ້. ໂຕ ບ່າວໂບ້ ຮະ? ບ່າວໂບ້ ຄວາມໜາຄືໜາແທ້. ເຈົ້າລອງອັນນີ້ເບິ່ງດູ ຄືປົກກະຕິຄືບໍ່ໄດ້ໜາຂະໜາດນີ້ ຄືໜາແຮງແທ້. ບ່າວແຈັບ ປາດ ມາດຕະຖານນີ້ 15 ເຊັນເດ້ ບ່າວແຈັບ ທາງ ອບຕ ນີ້. ໂອ້ ອັນນີ້ຄື ອບຈ ເດ້ ອບຕ ນີ້ເປັນຄອນກຣີດເດ້ ບ່າວແຈັບ. ບໍ່? ໂອ້ ແມ່ນ ອັນນີ້ຄື ອບຈ. ແມ່ນ ອົງການບໍລິຫານສ່ວນຈັງຫວັດຮ້ອຍເອັດ. ຈະເບິ່ງປ້າຍນີ້. ປາດ ໂຕນີ້ ໂອ້ ຍ່າງເບິ່ງຄັກແລ້ວ ບ່າວແຈັບ ມາດຕະຖານອີ່ຫຼີເດ້ນີ້. ງາມອີ່ຫຼີເນາະ ບ່າວໂບ້ເນາະ. ບ່າວແຈັບເຫັນນີ້ກ່ອນ ນີ້ ຄິດຮອດບ້ານແດ່ບໍ່ນໍ? ຄິດຮອດບ້ານແດ່ບໍ່ນໍ? ສະແບງນາ ດອກສະແບງນາ ພີ່ນ້ອງນີ້. ໂອ້ ດຽວກໍເພິ່ນກໍລ່ວງຫຼົ່ນລົງມາໄດ້ນີ້. ຈາກສະແບງນາຖັດລົງມາເປັນຖະໜົນລາດຢາງ. ໂອ້ໂຫ ມັນບໍ່ເວົ້າທົ່ງໄຮ່ທົ່ງນາ ບໍ່ວ່າທາງໄປໄຮ່ໄປນາ ຊິວ່າທາງໄປຫຍັງເນາະ ບ່າວໂບ້? ໂອ້ຍ ບ່າວໂບ້ເຫັນກໍຊິເປັນທົ່ງນາແລ້ວ ເວລາຊິໄປນາມີຖຽງນານີ້. ບ່າວໂບ້ພາຍ່າງໄປຕົງນັ້ນແດ່ຈັກໜ່ອຍ ຢາກຈະໃຫ້ພີ່ນ້ອງເພິ່ນໄດ້ເຫັນ ໄດ້ເຫັນແບບວ່າໃກ້ໆ ໃນຍາວໆ ນີ້. ບ່າວໂບ້ສັງເກດຢ່າງໜຶ່ງ ບ່າວໂບ້ກໍຄືລົດບໍ່ຄ່ອຍແລ່ນຫຼາຍເນາະ ເພາະວ່າເປັນທາງໝູ່ບ້ານ ລົດຈະບໍ່ຄ່ອຍແລ່ນ. ເຮົາມາ ເຮົາຍ່າງຖ່າຍຄລິບນີ້ແທບຈະບໍ່ເຫັນລົດ ນານໆຄັນໜຶ່ງເນາະ ບ່າວໂບ້ເນາະ ເພາະວ່າເປັນຖະໜົນໝູ່ບ້ານເນາະ. ບ່າວແຈັບເອີຍ ເວລາເຫັນຖະໜົນນີ້ ບ່າວໂບ້ອົດບໍ່ໄດ້ທີ່ຈະຖ່າຍຄລິບວິດີໂອໃຫ້ດີ. ແມ່ນອີ່ຫຼີ ແມ່ນອີ່ຫຼີ. ສະອາດດີ ຖະໜົນມີແລ້ວກໍຍັງເຮັດອີກ ບາງທີບ່າວແຈັບ. ນັ້ນແຫຼະ ເພິ່ນເອົາເງິນມາໃສເນາະ ບ່າວໂບ້ເນາະ. ຄືຫຼາຍອີ່ຫຼີເງິນເພິ່ນເນາະ ພີ່ນ້ອງ ບ່າວໂບ້. ພັກເຊົາໂຮມເບິ່ງນີ້ກ່ອນນະ. ອັນນີ້ກໍສະແບງນາອີກ ພີ່ນ້ອງ ປາດໂຕນະ. ບ່າວແຈັບ ງົດງາມ ບ່າວແຈັບ ສາດໄປນີ້ ບ່າວແຈັບເອີຍ. ປາດ ບ່າວໂບ້ເບິ່ງດູ ບ່າວໂບ້ ເຫັນອີ່ຫຍັງແດ່? ໂອ້ໂທ້ ມາເບິ່ງມຸມນີ້ງາມຄັກອີ່ຫຼີ ບ່າວໂບ້ ຄືຕົງຂ້າງໜ້າເປັນແບບເສັ້ນໂຄ້ງໄປນະ. ເບິ່ງດູ ເຈົ້າເບິ່ງ ບ່າວແຈັບ ເຈົ້າເບິ່ງນີ້ ນີ້ໆໆ ໄອ້ທີ່ດຳໆນີ້ມັນສົກກະປົກເດ້ ດຳໆນີ້ຄືຢາງມະຕອຍ ຢາງມະຕອຍຄືເຫຼື້ອມມາບໆເດ້ພີ່ນ້ອງ. ເຈົ້າເບິ່ງນີ້ພີ່ນ້ອງ ຍາມກາງຄືນເດ້ ໂອ້ໂຫ ເຖິງບໍ່ມີເສົາໄຟເນາະ ທົ່ງນາເພິ່ນຈະບໍ່ເປີດໄຟເດ້ ເຂົ້າຊິບໍ່ອອກຮວງ. ໂອ້ ແຈັບ ມັນກໍເລີຍເຮັດນີ້ ລົດສະທ້ອນແສງໄຟ ສະທ້ອນແສງໄຟໄປ ຍາວໄປພຸ້ນ ເພາະວ່າມີປ້າຍບອກແລ້ວຕົງຂ້າງຫຼັງວ່າເປັນທາງໂຄ້ງເນາະ. ເພາະລົດກໍຊິລະມັດລະວັງໂຕ ເພາະວ່າຊ່ວງນີ້ໄລຍະເສັ້ນທາງອາດຈະປະມານສັກ 1 ກິໂລ 2 ກິໂລ ປະມານນີ້ເນາະ ບ່າວໂບ້ເນາະ. ຂໍຢ້ຳເດີ ນີ້ຄືຕ່າງຈັງຫວັດໄທ ນີ້ຄືປະເທດໄທ ນີ້ພື້ນທີ່ຈັງຫວັດຮ້ອຍເອັດ ພີ່ນ້ອງເອີຍນະຮະ ຊານຸວັນນະ. ໂອ້ ຢ່າວ່າແຕ່ຕ່າງຈັງຫວັດເລີຍ ບ່າວໂບ້ ມັນເປັນໝູ່ບ້ານເນາະ ກໍຈະອີກວ່າຈະເປັນບ້ານເຮົາກໍເປັນບ້ານນອກ ແຕ່ວ່າບ້ານນອກເພິ່ນນີ້ມັນຈະເລີນດ້ວຍຄວາມສະດວກສະບາຍ ມີຄວາມສະດວກສະບາຍພຽບພ້ອມເນາະ ບ່າວໂບ້ເນາະ. ແນ່ນອນ ນີ້ຄືຄວາມສຸດຍອດ. ສະເໜີຄລິບເດີພີ່ນ້ອງ ສະເໜີຄລິບຄວາມຈະເລີນທາງໄປນາກັນແລ້ວກັນ. ໄປ ໄປ ຈະພາຍ່າງໃຫ້ພຸ້ນ ໄປ ໄປ. ໂອ້ໂຫ ເຫັນແລ້ວ ພີ່ນ້ອງ ໂອ້ ພີ່ນ້ອງ ດຽວບ່າວໂບ້ຍ່າງໄປກ່ອນ ດຽວບ່າວຈະໄປເອົາຕົງນັ້ນແປັບໜຶ່ງ ໃຫ້ພີ່ນ້ອງ FC ເພິ່ນໄດ້ເບິ່ງກ່ອນ. ດຽວໂບ້ຊິຕາມໄປເດີ. ໂອເຄ ບ່າວໂບ້ ໂອເຄ. ນີ້ພີ່ນ້ອງ ນີ້ຄືຄວາມສຸດຍອດ ຄວາມສວຍງາມ ຄວາມຈະເລີນ ຄວາມທັນສະໄໝ ພີ່ນ້ອງເນາະ. ນີ້ຄືໜຶ່ງໃນສິ່ງອຳນວຍຄວາມສະດວກທີ່ພີ່ນ້ອງຄົນໄທນັ້ນເພິ່ນມີພຽບພ້ອມທຸກຄົນເນາະ ຫັ້ນນະ. ຖືວ່າເປັນປະເທດໜຶ່ງທີ່ນອກຈາກສະຖານທີ່ທ່ອງທ່ຽວເນາະ ດຶງດູດນັກທ່ອງທ່ຽວແລ້ວ ແນ່ນອນແຫຼະ ຄວາມສະດວກສະບາຍຂອງປະຊາຊົນຄົນໃນຊາດເພິ່ນກໍເປັນສິ່ງສຳຄັນ. ເພາະฉະນັ້ນ ບ່າວແຈັບໃນນາມຄົນຕ່າງດ້າວ ທ້າວຕ່າງແດນເນາະ ມາຢູ່ໃນບ້ານເພິ່ນເມືອງເພິ່ນເນາະ ເພິ່ນກໍບໍ່ໄດ້ປິດກັ້ນນະ ເຮົາກໍສາມາດໄປເບິ່ງໄປຊົມ ຫຼືວ່າໄປທ່ຽວໄດ້. ຄືບ່າວແຈັບມາມື້ນີ້ ມາໃນຖານະການມາທ່ຽວນະ ຍອມຮັບຈິງໆ ມາທ່ຽວມາຊົມ ແລ້ວກໍແນ່ນອນແຫຼະ ການທີ່ເກັບພາບບັນຍາກາດ ເກັບເອົາຄລິບວິດີໂອ ສິ່ງສວຍງາມນີ້ໄປຝາກທຸກຄົນ ກໍເປັນອີກສິ່ງໜຶ່ງທີ່ບ່າວແຈັບຕ້ອງທຳເນາະນະ ທຸກຄົນ. ເບິ່ງ ເບິ່ງ ມັນເໜືອການບັນຍາຍພີ່ນ້ອງເນາະນະ ເໜືອການບັນຍາຍ. ຄືຕົງນັ້ນກໍມີຖະໜົນເລີຍນະ ທຸກຄົນສັງເກດເຫັນບໍ່? ຕົງນັ້ນເປັນຖະໜົນ ຖະໜົນຫຼັກ ຖະໜົນໃຫຍ່ ແຕ່ຕົງນີ້ເຮັດຖະໜົນອີກ ຄືສະດວກສະບາຍ ບໍ່ຮູ້ວ່າຊິສະດວກສະບາຍສ່ຳໃດ ສະດວກສະບາຍແຮງ. ນັ້ນແຫຼະພີ່ນ້ອງເນາະ ຄືວ່າສຸດຍອດເລີຍພີ່ນ້ອງ. ໂອ້ຍ ນີ້ແຫຼະ ນີ້ແຫຼະຄັບທຸກຄົນເນາະ ກໍຖືວ່າບ່າວແຈັບເອົາມາຝາກທຸກຄົນ. ຄລິບນີ້ບ່າວແຈັບຝາກໄວ້ເທົ່ານີ້ ລາທຸກຄົນກ່ອນ. ສະບາຍດີພີ່ນ້ອງ ສະຫວັດດີຄັບຜົມ. ວ້າວ ວ້າວ ໂອ້ໂຫ.